ສະບາຍດີ ສະບາຍດີເດີທຸກໆຄົນ. ມື້ນີ້ເຮົາຊິພາໄປລາຍງານໂຕ 90 ວັນເນາະ. ບັດຂອງເຮົາມັນເປັນບັດ MOU ທຸກໆ 3 ເດືອນເຮົາຕ້ອງໄປລາຍງານໂຕເທື່ອໜຶ່ງ. ທຸກຄົນທີ່ມີບັດ MOU ກໍຕ້ອງໄປລາຍງານໂຕເນາະ, 3 ເດືອນກໍຕ້ອງໄປ. ແຕ່ຂອງຂ້ອຍວ່າຊິໄປລາຍງານໂຕຢູ່ບິກຊີສະພານໃໝ່ເນາະ. ດຽວເຮົາໄປເບິ່ງກັນເນາະ. ອັນເນີ້ຍ ເຮົາຈະມາຕົງນີ້ແຫຼະ. ຍ່າງຂຶ້ນສະພານຂ້າມໄປເບື້ອງ ເຮົາຊິໄປລາຍງານໂຕຢູ່ຂ້າງໃນບິກຊີເນາະ. ແມ່ນ. ລົດຕິດ ເບື້ອງນັ້ນໂລ່ງ. ອັນນີ້ບິກຊີ ຂຶ້ນບັນໄດເລື່ອນ. 202 ค่ะ บิ๊กซี สวัสดีค่ะ ขอเชิญพนักงานแผนกผักและผลไม้ติดต่อกับ 202 ค่ะ บิ๊กซี ขอบคุณค่ะ ດຊັ້ນສາມແລ້ວ ດຽວຊິເຂົ້າໄປລາຍງານໂຕຢູ່ໝ່ອງເຂົາໃຫ້ລາຍງານໂຕ. ໂຮງພະຍາບານພະຍາໄທສີລັນຊາ ມີຂໍ້ແນະນຳໂພຊະນາການດີໆ ສຳລັບຄົນມີບຸນ. ເຮົາກະລາຍງານໂຕເປັນທີ່ຮຽບຮ້ອຍແລ້ວເນາະ, ເຂົາບໍ່ໃຫ້ເຮົາຖ່າຍເນາະ ຢູ່ຂ້າງໃນນະ. ລາຍງານຕົວແລ້ວ ແລ້ວກະມາຫາຍ່າງເບິ່ງເຄື່ອງ ເພື່ອມີຕົວຢາກໄດ້. ຈີນ ໝາກກະທັນບ້ານເຮົາ ເມັດຖົ່ວຂຽວ. ກະຫຼ່ຳປີ ແຄຣອດ ຜັກກາດຂາວ. ມັນຍີ່ປຸ່ນເນາະ. ສັບປະລົດເດີ. ເມລອນ ແຄນຕາລູບເນາະ ໝາກແຕງໂມໃຫຍ່ຂະໜາດເລີຍ. ວ້າວ. ເຮົາລາຍງານໂຕແລ້ວ ແລ້ວເຮົາກໍມາຍ່າງເລາະບິກຊີເນາະ ມາຫາເບິ່ງລາຄາຂະໜົມຫວາ ມີໂຕໃດແບບຢາກກິນຫັ້ນ. ຊາເຢັນ ໂອ້ຍ ຈະມາຕັ້ງແຕ່ທ່ຽງແລ້ວ. ມາເປັນທີ່ຮຽບຮ້ອຍແລ້ວ ເຮົາໄປລາຍງານໂຕແລ້ວເນາະ ເຮົາໄປລາຍງານບັດ MOU ເຮົາເນາະ 3 ເດືອນເຮົາໄປເທື່ອໜຶ່ງ ເຮົາໄປເຮົາກໍຊິໄດ້ໃບອັນນີ້ມາ ເຮົາກໍຊິໄດ້ໃບອັນນີ້ມາເນາະ ຮອດ 3 ເດືອນເຮົາກໍໄປອີກເທື່ອໜຶ່ງນະ ກະເປັນທີ່ຮຽບຮ້ອຍເນາະ ພໍ່ແມ່ພີ່ນ້ອງ ກະບາຍບາຍ.